ສະບາຍດີ ສະບາຍດີ ຂ້ອຍຊື່ວ່າທ້າວລໍໂຕ້ ອານຸນທິເສນ ປັດຈຸບັນອາຍຸ 16 ປີ ກຳລັງສຶກສາຮ່ຳຮຽນຢູ່ໂຮງຮຽນພອນສະຫວັນ ແລະ ຊົນເຜົ່າກຽມວິທະຍາໄລ. ຂ້ອຍຄິດວ່າ Study Plus ເນາະ ເປັນບ່ອນທີ່ວ່າດີເນາະ ເປັນບ່ອນທີ່ວ່າເປັນແຫຼ່ງທີ່ໃຫ້ຄວາມຮູ້ເນາະ ໃຫ້ແກ່ຄົນລາວ ໃຫ້ນັກສຶກສາລາວເຮົາໄດ້ມີໂອກາດ ຫຼືວ່າໄດ້ຮູ້ລົງເລິກກ່ຽວກັບທຶນການສຶກສາຕ່າງໆທີ່ມາຈາກຕ່າງປະເທດ. ມັນມີຫຼາຍໆປະເທດເລີຍເນາະ ແລ້ວກະຂ້ອຍຄິດວ່າໃນການສອບເສັງທຶນ Australia Scholarship ນີ້ເນາະ ເຊິ່ງທຳອິດຂ້ອຍກໍບໍ່ຮູ້ດອກ ແລ້ວຂ້ອຍກໍເປີດໄປຕາມ Facebook ແລ້ວຂ້ອຍກໍໄປເຫັນ ແລ້ວຂ້ອຍກໍກົດໄລ້ກົດແຊ ແລ້ວຂ້ອຍກໍໄດ້ຊວນໝູ່ໄປຫ້າຄົນເພື່ອໄປເສັງນຳກັນ ແລ້ວເຮົາກໍໄດ້ໄປນຳກັນເນາະ. ແລ້ວຂ້ອຍຄິດວ່າຈາກການໄປເສັງທຶນ Australia Scholarship ນີ້ ຂ້ອຍຄິດວ່າຂ້ອຍຕັ້ງເປົ້າໄວ້ສູງຫຼາຍ ເພາະວ່າ Australia Scholarship ໃນຄັ້ງນີ້ນະ ມັນດີເນາະ ເພາະວ່າມັນຈະໃຫ້ຫຼາຍໆຢ່າງຂ້ອຍ ຄືໜຶ່ງ ມັນຈະໃຫ້ໝູ່ຂ້ອຍເນາະ ຄືຂ້ອຍໄປເນາະ ຂ້ອຍກໍຕ້ອງໄດ້ມີໝູ່ເປັນຄົນຕ່າງປະເທດ ຂ້ອຍໄດ້ລົມ ຂ້ອຍໄດ້ເວົ້າຊີ້ ມັນກໍຈະເປັນການເພີ່ມພາສາໃຫ້ຂ້ອຍອີກເນາະ. ອັນທີສອງແມ່ນໃຫ້ຂ້ອຍໄດ້ໄປເຫັນປະເທດງາມໆ ກໍຄືວ່າປະເທດອອສເຕຣເລຍ ທີ່ແບບມີສະຖານທີ່ທີ່ດັງໆ ຫຼາຍໆຢ່າງ ກໍເຊັ່ນວ່າ Disneyland ບໍຊີ້. ແລະ ອັນທີສາມເນາະ ມັນຈະໃຫ້ feeling ຂ້ອຍທີ່ແບບວ່າ ເຮົາໄປເນາະ ເຮົາບໍ່ໄດ້ຢູ່ກັບພໍ່ກັບແມ່ ເຮົາຊິຮູ້ສຶກແນວໃດ ເຮົາຊິຮັບມືກັບມັນແນວໃດ ເຮົາຊິປະເຊີນໜ້າກັບມັນແນວໃດ ມັນເປັນສິ່ງທີ່ທ້າທາຍຫຼາຍເນາະ. ແລ້ວອັນທີສີ່ ແມ່ນສິ່ງທີ່ສຳຄັນທີ່ສຸດເລີຍເນາະ ເພາະວ່າມັນຈະໃຫ້ certificate ຂ້ອຍ ໃຫ້ໃບຢັ້ງຢືນຂ້ອຍວ່າຊັ້ນໄປ ວ່ານີ້ຂ້ອຍໄດ້ໄປຮຽນຢູ່ອອສເຕຣເລຍເປັນປີໜຶ່ງ ຫຼືວ່າເປັນຫຼາຍໆເດືອນເນາະ ເຊິ່ງມັນຈະເປັນໃບເບີກທາງໃຫ້ຂ້ອຍໃນການໄປເຮັດວຽກໃນອະນາຄົດຂອງຂ້ອຍ. ເຊັ່ນວ່າຂ້ອຍສະໝັກວຽກຢູ່ລາວເນາະ ຖ້າຂ້ອຍບອກເຂົາວ່າ ໂອ້ຍ ຂ້ອຍຈົບມາແຕ່ອອສເຕຣເລຍ ຫຼືວ່າແຕ່ຕ່າງປະເທດຊີ້ ວຽກທີ່ວ່າຂ້ອຍຈະໄດ້ເຮັດຫະ ມັນກໍຈະມີໂອກາດສູງເນາະ ທີ່ວ່າຂ້ອຍຈະໄດ້ເຮັດວຽກນັ້ນ. Hello, my name is Mr. Lotto. I'm 6 years old and I'm studying at the School for Gifted and Ethnic Student. I think Study Plus is very, very useful. It's very good place. It's for a lot of people, and a lot of people can know any and many, many, many scholarships from here. And the reasons why I really, really want to get this Australia scholarship, that because one, it will give me a lot of foreign friends. It's cool for me as well. And number two, as well, give me the one day or many days with Australia, with sea and many place, a beautiful place, amazing place, and a famous place in Australia, like Disneyland and others. And number three, as well, give me the feeling like living without parents, how will I feel and how will I face with it is important. And number four is the most important. That's it. I will receive a certificate after I finish my study, and I think it's very useful for me as in Lao. You know why? Because one, when I apply for a job, you know, when I answer them, "Oh, I graduate from the other country like you, Australia," the degree of getting a job or a chance to be, a chance for getting a job will be higher. About 80% I will enter this job, absolutely. Thank you. So I